ଜୟ ବଜରଙ୍ଗ ବାଲି, ଗୁଡ଼ ମର୍ଣ୍ଣିଂ। ରାତି ହେଲା, ସକାଳ ହେଲା, ମୋ ବଜରଙ୍ଗୀ ସ୍କୁଲ ଯିବାର ସମୟ ହେଲା। ତେଣୁ ଆମେ ଏବେ ବାବା ଚାଲିଲୁ, ମୁଁ ତାକୁ ସ୍କୁଲ ଛାଡ଼ିଦେଇକି ଆସେ। ଆଜି ବହୁତ କାମ ଅଛି, ଗୋଟେ ପରେ ଗୋଟେ କରି ଚାଲିବା। ବାବା ରେଡ଼ି ସ୍କୁଲ ଯିବା ପାଇଁ? ଦେଇଛି ଯେ, ସେଟା ତୁ ଭଲରେ ବନ୍ଦ କରିଦେବୁ ହେଲା। ଭଲରେ ବନ୍ଦ କଲା ପଡ଼ିବନି, ହେଲା? ଚାପିଦେବୁ, ଚାପିଦେବୁ, ଗୋଟେ ସାଉଣ୍ଡ ହବ ଟକ୍। ହଁ, କେମିତି କଲୁ, କେମିତି କଲୁ? ହଁ ହଁ, ସେଟା ଦେଇଦେ, ଦେଇଦେ, ଭଲରେ ଦେଇଦେ ଆଉ ଥରେ। ଭେରି ଗୁଡ୍, ଭେରି ଗୁଡ୍, ଭେରି ଗୁଡ୍। ହଁ, ଶିଖିଗଲା ତ, ଆଉ କ'ଣ ଟେନସନ୍? ହଁ ହଁ, ଚାଲ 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 ଯିବା, ତ ସ୍କୁଲରୁ ଛାଡ଼ିକି ଆସେ। ଆସିଲେ ପୁଣି କାଲି ଗାଁକୁ ଯିବାର ଅଛି ଯେ, ଗୁଡ଼ା କାମ ଅଛି। ହଉ, ଉଡ଼ ବାବା ଯିବା। ଆରେ ପିଜୁଳି ତୋଳିବା ପରା ଖୁସି, ପିଜୁଳି ତୋଳିବା ପରା। ହଉ, କିଏ ଜଣେ ଆସ, ମୁଁ ତୋଳିଲେ ତଳେ ଇଏ କରିବ, ରଖିବ ଗୋଟେ ଜାଗାରେ, ହେଲେ ଆମେ ଗାଁକୁ ଯିବୁ। ତେଣୁ କରି ଖୁସିକୁ ତ ଶାଶୁ, କିଛି ନାହିଁ, ତୁ ଆସ ତଳକୁ। ଖୁସିକୁ ତ ଶାଶୁ ଅର୍ଡ଼ର ଦେଇଛି, କଞ୍ଚା କଞ୍ଚା ପିଜୁଳି ଦେଖି ଆଣିବୁ, ମାନେ ପାଚିଥିବ କିନ୍ତୁ କଞ୍ଚା କଞ୍ଚା ଥିବ, ତା ମାନେ ହେଉଛି କି ପାଚିଥିବ କିନ୍ତୁ ଟିକେ ଟାଣ ଟାଣ ଥିବ। ତ ସେ ଖାଇବ। ଆଉ ଗୋଟେ କଥା ହେଉଛି କି, ଯେଉଁ ଭୁବନେଶ୍ୱର ଏ ଯେଉଁ ଆମେ ଯାଇଥିଲୁ କଲିକତା, ଗୋଟେ ଜିନିଷ ମୁଁ ବିଲକୁଲ କହିନି, ମୋର ମନେ ନାହିଁ। ଆଇଲା ବବୁଲୁ ଜିମ୍ରୁ, ଦେଖ ବବୁଲୁ ଆସୁଛି ଜିମ୍ରୁ। ଆଜା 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 ଆଜା, ଆମର ନାଇଁ ନାଇଁ ଅଛି ଏଠି ଆମର, ଏଇଟା ତମେ ରାମାୟଣରେ ଜାମ୍ବବାନ ଶୁଣିଥିଲ, ଇଏ ଆମର ଜିମ୍ବବାନ, ଜିମ୍ରୁ ଫେରିଲା ଜିମ୍ବବାନ। ତେଣୁକରି ଯେଉଁ ମୁଁ ଯାଇଥିଲି କଲିକତା, ଗୋଟେ ଜିନିଷ କହିନଥିଲି, ଭୁଲି ଯାଇଛି, ତା ହେଇଟା ହେଉଛି କଲିକତାରେ ଆମର ଘରେ ବିରୁଡ଼ି ବସା କରିଥିଲେ, ଜାଣିନି, ତାଙ୍କ ଘର ଭାଙ୍ଗିଦେଲି। ତାପରେ ସେମାନେ ମୋତେ ଯେଉଁ କୁଟି କୁଟିକିନା କାମୁଡ଼ିଲେ, ଇଏମାନେ ଜାଣିଛନ୍ତି, ଏ ସାଙ୍ଗରେ ହେଇଥିଲା କେଉଁ ଅବସ୍ଥା ହେଇଥିଲା, ଭୟାନକ ଅବସ୍ଥା ହେଇଥିଲା। ବଡ଼ ବଡ଼ ବିରୁଡ଼ି, ମାନେ ଏଡ଼େ ବଡ଼ ବଡ଼ ବିରୁଡ଼ି, ବାଘ ବିରୁଡ଼ି ବୋଲି କହୁଛନ୍ତି ତାକୁ, ଦେଢ଼ ଇଞ୍ଚିଆ, ଦେଢ଼ ଦୁଇ ଇଞ୍ଚିଆ ବିରୁଡ଼ି, ସବୁ ଭୟଙ୍କର ବିରୁଡ଼ି। ମୁଁ ଏଇନେ କେଉଁଠି ଅଛି ଜାଣିଛ ନା ନାହିଁ? ତମେ ଭାବୁନି ଯେ ମୁଁ ତଳେ ଛିଡ଼ା ହେଇଛି, ଅବଶ୍ୟ ତମେ ଭାବୁନ, ମୁଁ ଜାଣିଛି, ମୁଁ ଗଛ ଉପରେ ଛିଡ଼ା ହେଇଛି। ବହୁତ ଦିନ ପରେ ଗଛ ଚଢ଼ିଲି, ପିଜୁଳି ଗଛ, ପିଜୁଳି ପାରିବା ପାଇଁ। ଦେଖ ଏଇଟା ତଳଟା, ଅହମ୍ ଗଛ ଉପରେ ଛିଡ଼ାମି, ପିଜୁଳି ତୋଳାମି, ହେଲା? ମୁଁ ତୋଳି ସାରେ ପୁଣି କଥାବାର୍ତ୍ତା ହେବା, କହିବା ନା, ଡିଷ୍ଟର୍ବ ହେବାନି, ଗଛରେ ଅଛନ୍ତି ନା, ଡିଷ୍ଟର୍ବ ହେବାନି। ପ୍ରଚଣ୍ଡ ପିଜୁଳି ହେଇଛି ସତରେ, ବିଶ୍ୱାସ କର ପ୍ରଚଣ୍ଡ, ଖାଲି ତମେ ତୋଳି ପାରିଲେ ହେଲା, ପ୍ରଚଣ୍ଡ ଭୟଙ୍କର ପିଜୁଳି। ଭୟଙ୍କର ପିଜୁଳି ହେଇଛି, ପ୍ରଚଣ୍ଡ ପିଜୁଳି। ହେଇପଟେ ଚଢ ଆରଡ଼ାରେ, ଦେଖ ଦେଖ ଏଇଠୁ ଦେଖ, ହେଇଠି ଦିଟା ଅଛି, ବଡ଼ ବଡ଼ ଦିଶୁଛି। ହଁ, ସେପଟ ଗଛର ଏଇଟା ଗୋଟେ, ଏପଟେ ଚାରିଟା ମୁଁ ଦେଖି ସାରିଲି, ଚାରିଟା ପାଞ୍ଚଟା ବୋଧେ ଏପଟେ। ଆର ଗଛ ପିଜୁଳିଟା ବେଶୀ ମିଠା ମତେ ଲାଗେ, ଆର ଗଛ ପିଜୁଳିଟା ବେଶୀ ମିଠା। ଆଉ ଗୋଟେ ହେଇପଟେ ଥିଲା ଯେ, ହେଟା ଏତେ ବହୁତ ଆସେ, ହେଟା ହାଣିଦେଲେ ଏଇ ଗଛରେ ଆଉ ନାହିଁ। ଆଜି ସନ୍ଧ୍ୟାବେଳେ ପ୍ରବଳ ବର୍ଷା ହବ, ଖୁସି ପାଣି ଭଳିଆ ଲୋକ ଆଜି ଗାଡି ଧୋଉଛି, ମାନେ ବର୍ଷା ମାନେ ଆଜି ଆଜି ଅନା ଶୁଣ, ସବୁ ଇନଭର୍ଟର ଫିନଭର୍ଟର ଫ୍ରିଜ୍ ପ୍ଲଗ୍ କାଢ଼ିଦେବ, ଏଡ଼େ ଜୋରସେ ଘଡ଼ଘଡ଼ି ମାରିବ, ଆଜି ପ୍ରଚଣ୍ଡ ଜୋରସେ ହବ। ହେ, ଯାହା ତ ଲଘୁଚାପ ଅଛି ହେଉଛି, ପୁଣି ତୁ ଯୋଉ ଧୋଇ ଦଉଛୁ, ଲଘୁଚାପ ଡବଲ ହେଇଯାଉଛି, ଏକା ସରକେ ଲଘୁଚାପ ଚାପ ହେଇଯାଉଛି। ବୋଧେ ତ ଜୀବନରେ ପ୍ରଥମ ଥର ନାଇଁ ନା ନା କଣ।
जोतारा खुल दे सुन आउ जन नानी आछि देखिछु रंजु नानी आई हबो तू नानी डाकि परबु आउ जी बार हम देखिछु नानी कुडा डाकि दे नानी डाकि दे देखुचु कथा कौन करिबा बाबा गरुचु मुझ तो जसने पचारि भावुला जे बापा सुहासु नाही कि ना ओके आजि खाली खेल ओके मु राजी असुविधा नाही किछि मु राजी तू जहा करबु मु काकु मामा बोलंडा जीवु कोमे जीवु सुई दिस रे आइ थाबी सुई बस कोमे बोलंडा जीवु बाबा कोमे जीवु जोंदिए लालु पिसा गुडा भांगी रे तो आंगो देखेला लालु पिसा गुडा भांगी छी मते केही कहि नांदी हो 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 ठीक अछि होइतला हो त ठीक अछि चलिबा हलो एने खेला खेली कर जा खेल अरे मु पोटे एकुटिया बाहर खेलु छी बापा मा तारा नथिला बोलिया ओ लधन भांगी जाय बुली ए रास्ता रे आकुडो बुझले भांगी जाय बुली कोजी प्यारी कूडा कूडा जो इजे तांगल गोल गोलडा गोल गोलडा भांगी जाय छी ओहो ठाकुर रास्ता भांगी गला कि तू ठीक कर दोजो ठीक कर दो एडनेलु नमो कर दे ए नमो कर दे लगाउनी हां लगाउनी हां देखबो जों नमो कर दे नमो कर दे बाबा बाबा तुलसी ठाकुरानी को नमो कर दे तुलसी माता जैसे तुलसी माता हला से खेलु से गछ भांगुनी तमे मन हबु जो कि से जानि परुनि किछि किंतु से ठीक जानि छि केटा तुलसी गछ पूजा होची भांगी बेने से पूरा ठीक जानि चला से खाली खेलु छि माटी आ किछि करूनि एंदे अनौज कोनि दि बिले को बलिया बिले मासी बाबा तू भांगु छु देखलो से भांगुनि से हां से खाली ठीक करू छि ए बदरंगी तो कोन कहि दिल बापा एले कहबो बणाई गई कोन के कोलकाता लेली जदा नबा आउ थरे हम जतले जीवा नबा सतर आने दबु मसी लगी बड़ पिला हाँ बोलो ए माने सब तो व्यूज की तो व्यूअर्स ठीक कोई जु आ तो व्यूअर्स नहीं तू जत्ते व्यूअर्स नहु जु हेतरु खंडा खंडा मत दबु आ बोलो काका से तोर फोटो देखि मो फोटो देखि दिलु लांडू एकरु रे काका से ओ देखि दिलु अरे वाह ते कहतलु
बापा तो एकुटे जाय कि पळया मु जीवन तु जीवनी कहतलु हां छ रात्रे सोंदनी तुळसी गछ सोंदनी रात्रे बांगोली नै नै पापा होबो पापा होबो ए मुंडे मार दे मुंडे मार दे मुंडे मार दे पापा होबो मुंडे मार दे पापा नमो कर दे मु सुना ना नमो कर दे रास्ता बनु जे नमो कर दे कि रास्ता बना दे किछ होबो नै नमो कर दे हेलो ओ नमो करबुन त हम रहत आई र र भलो कि नमो कर दे हम केमेदि हां याडा नै कि हेबिति में नमो जानि छु कि एंदी तळु जो मुंडिया मारे नमो भी जानि छु हाँ जी बेरा और जा सन दो जा से लेसना गाड़ी रे में जीबा ते वीडियो सने राती वाले खिलाड़ी सब बजरे में सो के सब मोर के काम दा सर के मास में सो जाते अब से वीडियो तो कर बहुत काम है रात प्रचुर काम है काली चक्रा में समस्त गांव को जाओ तो काली के घरे देखा को जमा कर दे और काली तो बड़ा मजा करता हो कि हम सागर ମୋ ଶାଶୁ ଶ୍ୱଶୁର ବି ଯିବେ ମାନେ ମୋ ଖୁସି ଯେତେ ନିଜ ସ୍ତ୍ରୀ ତା ନିଜ ବାପା ମାନେ ଯିବେ ତ ଭଲ ଲାଗିବ ସେମାନେ ବହୁତ ଦିନ ପରେ ଯାଉଛନ୍ତି ଆମ ଘରକୁ ଖୁସି ବାସି ଲୋକ ବଢ଼ିଆ ମଜା ହେବ ସେ ଭିଡ଼ିଓ ଦେଖିବେ କାଲି କଥା କହୁଛି କିନ୍ତୁ ଆଜି ଆମେ ପ୍ରତ୍ୟେକରେ ଭିଡ଼ିଓ ଦେଖିବୁ ରାତିରେ ଜଲ୍ଦି ଶୋଇକି ଉଠିଲେ ଜଲ୍ଦି ଗାଁ ରହିକି ସବାକେ ଆଲ୍ଲାହ ହାଫିଜ୍ ଜୟ ହିନ୍ଦ ବାବା ହାଇ